ଓ ମାଂସ ଖାଉଛ ତଳେ ଆଉ କିଛି ମିଳୁନା ତାଙ୍କୁ ଗୋମାଂସ ଭୋଜନ କରୁଥାଉ ଗୁଣ ଗୋମାଂସ ଭୋଜନ କରୁଥାଉ ଗୁଣ ମଙ୍ଗଳ ମାତାକୁ କରି ନିଅନ୍ତେ ରାସ୍ତା ଛାଡ଼ି ଦିଅନ୍ତେ କେତେ ପିଇଚରେ ସବୁ ଏପଟେ ଶସ୍ତାରେ କଣ କାଠ 60 ଟଙ୍କା କି ଫୁଲି ମଦ ଗୁଡାକ ଗୁଟିକିଆରେ 60 ହଁ 60 ବେଶୀ ପିଇ ଦେଇଛ ଏଇଠି 100 ଟଙ୍କା କହିବ ନା ଆଉ ନ କରା କେମିତି ଜାଣିଛ ଖାଇକି ଆଇଛୁ ରକ୍ଷକ ମାଗିବ ହଁ ମାଗିଲ ନମସ୍କାର ଭଲରେ କୁହ ଅଟକ ଏପଟୁ ପଡ଼ିଲେ ଯା ସେପଟୁ ପଡ଼ିଲେ ତା ଅଟକ ଆଚ୍ଛା ଠିକ ବହୁ ପିଲାର ବୟସ କେତେ ହବ ରେ ବୟସ ହଁ ଆଉ ବାହା ହେଇଛ ବୟସ କେତେ ହଉଥିବ
ଆମେ ଛାଡ଼ିକି ପଳେଇଛନ୍ତି କୁଆଡ଼େ ଗଲେ ନା ଏ ବାପା ଭାଇଙ୍କ ମା ମାନଙ୍କୁ ପଚାରୁନ କୁଆଡ଼େ
अरे मधुआ मधुआ मातालो झुड़ मोर गिर मद खाई फुलु बार दुआर नित्य कुटुंब उपासिया मोहर पेट को दाना नाई तांकर छुआ पिला भी खाइले दउ नथबे मत खाली पिउछ हेउछ ना गा 50 टका कहउछ 25 टका तके दउ 25 टका फेर आप मागुते माइजी अच्छा 25 टका फेर माइजी मागुते एमती के पिउछ त मिगिले हमें मंदा कन पी लगे हमें मोहली टिका पी देलो मोहली पिउछ हां आगे अच्छा अच्छा हां मोहली आगे 5 टका नि मिलुछ ओ सेटा खुचरा देले मते देउछती 5 टका नि छोड़ो मैं दिन नहीं को 5 टका धरि करे हम 5 टका धर करे हम हेन फट पड़मा बोली के नहीं कहबे घाटी तले बोल ए तम बेटा लगे कथा नहीं आगे श्रींद्र कथा माने की तो छाड़िबो नहीं पीछे हमें भी कहबो ना कोन कहबो ए कहते बोले हमें नहीं को कोन कहबो हां जे कहलानी मधुआ मातालो सुण मोर गिर मद खाई बुलु बार द्वार नित्य कुटुंब उपासे मोहर पेटरे दाना नाही तांकर यार हस्त धरिवा धिको धिको हे शांते मागी जिमी पछे भिको बोइले न लातो लागो लातो भूमि सा दे जुडे हमरा को कथा सुनता गया तापर पिटा मोरा कर कोन तमर कथा सुनि माजे माने केते को कंगाल करी सरने न कहमु का गया कहमु ए सर तोर माजी ता तो मोर बाजी ना कहबो तोर माजी ता की हर कथा माजी घोड़ा लागे करे सुंदर लागी डमरा देखी मतरो अरे बादल खुदा दी गसी गए बाबू छाड़ी अरे दुनिया के देवी छाड़ी विशेष घोषणा अधिकारी हरि हरियाणी मनमुग्ध आज बाबा विरूपाक्ष को परिचालना करुवा जन भक्त मनमुग्ध आमको अधिकारी महोदय को हरि हरिया को
50 কোটি ଭାରତୀୟ ମୁଦ୍ରା ଏବଂ ହାଡ଼ି ହାଡ଼ିଆଙ୍କ ମଧ୍ୟ 50 କୋଟି ଭାରତୀୟ ମୁଦ୍ରା ପ୍ରଦାନ କରିଛନ୍ତି। ବାବା ବୀରଭଦ୍ର ତାଙ୍କର ମଙ୍ଗଳ ବିଧାନ କରିଥାନ୍ତୁ। ଆମ ଅନୁଷ୍ଠାନ ତରଫରୁ ବିଶେଷ ଧନ୍ୟବାଦ। ଜୟ କଳା। ଛାଡ଼ିଦେବୁ ମଦ ଛାଡ଼ିବୁ ନାହିଁ। ମାଇକିନାଙ୍କ ବୋଧେ ଛାଡ଼ିଦେବୁ ମଦ ଛାଡ଼ିଦେବୁ। ଆଉ ଭଇଟା ପାଇବ ନାହିଁ। ଭଇଟା ପାଇବ ନାହିଁ। ତମେ କାହିଁ ମୋହନି ଦେଇଛ? ମୋହନି ଦେଇଛୁ। କେମିତି ଛଡ଼େଇବ? ଆରେ ଦେଶରେ କରିବି ନାରୀ ଜାଗରଣ ମା ମାଉସୀ ଦେଶରେ କରିବି ନିଶା ନିବାରଣ। ଚଲେ ଯାଉ ମୋ ଜୀବନ ହେ ମଉସା, ଚଲେ ଯାଉ ମୋ ଜୀବନ। ଦେଶରେ ନାରୀ ଶକ୍ତି ଏକତ୍ରୀକରଣ କରିବି, ମା ମାନଙ୍କୁ ସମ୍ମାନ କରିକି ମଦ ହସି ଭାଙ୍ଗିକି ନିଶା ନିବାରଣ କରିବି। ଛାଡ଼ିବ ନାହିଁ। ଛାଡ଼ିବ ନା ନାହିଁ? ଛାଡ଼ିବ ନା ମଦ ମଦ ବାବା ବୀର ବାଙ୍କ ଡାକ ଶପଥ କର। ମଦ ପିଇକି କିଏ ଭଲ ହେଇଛି କିରେ? ମଦ ପିଇକିରି ଧନ ଚାଲି ଯାଉଛି, ଜୀବନ ମଧ୍ୟ ଚାଲି ଯାଉଛି। ଛାଡ଼ିବ କି ନାହିଁ? ମଦ ପିଇଲେ ଗୋଟେ କେନ୍ତା ପଦ ବାହାରିଛି ତମେ ଜାଣିଛ? କେନ୍ତା କେମିତି ପଦ ବାହାରିବ? କନ୍ୟା ମଲମଲି ଆପୁର କନ୍ୟା କାଣ୍ଡ। ଓହୋ ମଧୁର କନ୍ୟା ପିଲାରେ ବସିକିରି କହୁଥିବା ଯେ ଗର୍ତି ଆଣୁଛି ମୋ ଆକାଶ ଆମର ହେନ୍ତା ନି ନହେ ଗୋଟେ ଛାଡ଼ିବ କି ନାହିଁ? ମଦ ଛାଡ଼ିବ କି ନାହିଁ? ଆରେ ଅଣ୍ଡିରେ ଆମର କନ୍ୟାରୀ ଲଟା ଦକ୍ଷା ପରେ ଖାଉ କହିବୁ ନା ଆମକୁ କହିଲେ ଆମେ ଛାଡୁ ଆହୁରି ମାଡ଼ ଖାଇବ। ଆମେ ବି ମାଡ଼ ଦେବୁ ନା। ଧାନ କୁଟୁରା ଲେକେ ଶୁଖି ଦେଇଛନ୍ତି। ଆମର ବଢିଲା ମାନେ ଲୁକୁଛନ୍ତି। ଆଲୋ ନିଶା ପାଇଁ ଯଦି ଏତିକି ଓଳି ନିଶା ଦେଲି ଆଜି ଜଳାଞ୍ଜଳି ଯାହା ବଳିଥିଲା ବୋତଲରେ ଯାହା ବଳିଥିଲା ବୋତଲରେ ନିଶା ମୁଁ